मैडम आपनकर नाडा प्रथम कहबे मो ना सुजाता नंदी कोड आस्तिले मो परतेलंगा बाजार आस्तिले अच्छा कोन असुविधा है काहे आस्तिले मो खबर पाई कि आसी जे आज इलेक्ट्रिक बिल लोक अदालत रे आसिले छाड़ होची कि आपनकर जते टंका रहउची तार अधा देई कि सेटलमेंट करि परिबा मो सेही आशा रे दौड़ी के आस्तिले परतेलंगा बाजार इलेक्ट्रिक ऑफिस रे कोन पठेथिले ना आपन निजे ना मु निजे आसीथिली मो सबआडे खबर पाइली मोबाइल रे भी छाडी जंती जार अधिक इलेक्ट्रिक बिल अछि सेठी लोक अदालत रे गले आधा पैसा तमे सेटलमेंट करि परिबो कोन हला ताबरे एठी आसी एही तो मना करतेंती बचनाडू नाही मना करतेंती कहतेंती ऑफिस रो जदी आसीतबो नोटिस ताले हमें सेटा सेटलमेंट करबा सेमिते हेई परिबोनी आपन को मत रे कोन होबा दरकार जेंती आपण आसीले कोन होबा दरकार सेटा आम मतरे एटा जानिबा कथा जे लोकंकर कोनटा असुविधा होची रे पचारिबा कथा जे बुझिबा कथा साले सेटा हमकु जदी सेटा सुविधा कर दैथांत ताले हमें टिके चिर उपकृत हेतांत माने हमकु बहुत कष्ट होची इलेक्ट्रिक बिल दबा पई इलेक्ट्रिक बिल भी बहुत आसुची आजिकली माने इलेक्ट्रिक वाला बिल पाए आपण को जुलुम कर बहुत आदि आमे 3 मास धरि की 5 फास्ट देले 10000 तापर 5000 तापर 5000 एमास रे भी कहउचंती नै 10000 न देले होबो नै आमे सेहिति में दौड़ी के आस्तलो मो आम घर किछि मोटर भी आमे चलोनु खाली लाइट जळुची टीवी भी हमर नाही टीवी गोटिए चलची जणक घरे बस सेतिकी आमे चारि भाई अलगा अलगा हे जाइछु किंतु आमे दबा को बहुत हैरान होछु केई का सुन नांती पैसा दउ नांती अब आमे एकला हैरान होछु ना किंतु हमको जदी एटा सुविधा देथांत त हमको सुविधा हेतांत देबा पई क्या आइसा दीदी अच्छा आप कहां से आए हैं दीवान बाजार से अच्छा क्या असुविधा हुआ आपका हमरो का लाइन 1 मीटर था हमरो सदस्य के नाम से हमरो कुछ में लेते थे सब पैसा मिल के बढ़ के देते थे तो अभी वो काट दिए तो हम लोग खूब डाल के लिए लेने से वही 1 मीटर में पैसा तो हम लोग का है हम लोग सब पैसा 1 मीटर में देते लेकिन अभी सब अलग अलग डाल दिए हैं लेकिन 50,000 30,000 में कितना पैसा कहाँ से लाके देंगे फाइन वाला बिल भी 50 हाँ महीने में बिल नहीं फाइन फाइन क्या है हाँ तो इतना पैसा हम लोग फाइन कहाँ से लाते अब आए थे यहाँ अभी लोकल अदालत जो आए थे उनको बोले कि हम लोग बोले कहाँ हम लोग जानते नहीं पूछते अभी तक अभी सुन के आए हैं जी पूछेंगे जी आपको मालूम है कि इलेक्ट्रिक का समाधान नहीं हो रहा है जिसका नोटिस किया उसका हो रहा है आपको नोटिस किया है हाँ कल जाके बोल के आए थे कौन बोल गए लाइन वाले बोल गए आपको कुछ कागज दिए वो कागज नहीं दिए लेकिन भेजे हैं हाँ कौन इलेक्ट्रिक डिपार्टमेंट का ऑफिस सोन हॉस्पिटल नहीं श्री बिहार कॉलोनी सोन हॉस्पिटल वहाँ पर इलेक्ट्रिक ऑफिस वो आज जाके कल बोल के आए हैं कि जाकर के लोक अदालत में पहुँचे कोई कागज नहीं दिए नाम बताइए जरीना खातून कहाँ पर घर है आपका दीवान बाजार अच्छा क्या असुविधा हुआ आपका असुविधा यही है कि हमारे ससुर के नाम में लाइन था तो दूसरे भाई अपने नाम में ले लिए तो हम लाइन ले सकते नहीं हम भूख डाल के जलाएंगे कितना दिन जलाएंगे दूसरे गन से लेके जलाते तो हमको अलग लाइन दो ऑफिस में बोले वो बोले बाकी पैसा नहीं देने से हम लाइन देंगे नहीं कितना पैसा बाकी बोल रहे हैं हम लोग बोलते हैं 2 लाख 2 लाख रुपया हाँ आपको देने के लिए बोल रहे हैं हाँ नहीं तो लाइन देंगे फिर आप बोले नहीं क्या करेंगे हम 2 लाख नहीं दे पाएंगे हम तो बोले 2 लाख नहीं दे सकेंगे ना जब देंगे तब यहाँ आएंगे अभी आप लोग अदालत आए हैं जी क्या बोले सर को बोले सर को तो न पहले के बोल दिए थे वो तो सुनते नहीं कुछ इसीलिए यहाँ आए सुन के ये अभी सुनेंगे आपका बात आप बोले इसीलिए तो आए सुनेंगे बोल के ମୁଁ ଦେବେନ୍ଦ୍ର ନାରାୟଣ ପଟ୍ଟନାୟକ ଓଡ଼ିଶା ହାଇକୋର୍ଟ ଆଡଭୋକେଟ ଆଜି ଲୋକ ଅଦାଲତ ଚାଲିଛି ଆମର ଆକ୍ଚୁଆଲି କୋର୍ଟ ଛୁଟି ଅଛି କିନ୍ତୁ ଲୋକ ଅଦାଲତ ନ୍ୟାସନାଲ ଲୋକ ଅଦାଲତ ଆଜି ଚାଲିଛି ଜାତୀୟ ସ୍ତରରେ ଲୋକ ଅଦାଲତରେ ଆମର ସୁପ୍ରିମକୋର୍ଟଙ୍କ ନିର୍ଦ୍ଦେଶ ଅନୁସାରେ ସମସ୍ତ ହାଇକୋର୍ଟରୁ ଆରମ୍ଭ କରି ସବଅର୍ଡିନେଟ ଯେତେ ରହିଲା ଓଡ଼ିଶା ସାରା ଇଣ୍ଡିଆରେ ବି ଆମର କେମିତି ଆପୋଷିକ ସମାଧାନ ମାଧ୍ୟମରେ ମିଡିଏସନ ମାଧ୍ୟମରେ केस समाधान हो पार ताकू बेस करी सुप्रीमकोर्ट राय देते जे आम जिते शीघ्र हम लोक अदालत माध्यम आम केस समाधान करवा कोर्ट रु केस जल्दी सारा तार जल्दी शीघ्र डिस्पोजल व्यवस्था कराई किंतु लोक अदालत बाबा मुझे गोटे कथा कहि लोक अदालत हूँ लोकंर अदालत जो साधारण जनसाधारण निजे रही सपक्ष विपक्ष युक्ति रखी से समस्या समाधान करियारे सक्षम हवा कथा तार रास्ता हूँ से किंतु एठी कोर्ट लेवल जो केस पेंडिंग रही
ସେଇ କେସ୍ରେ ଉଭୟ ପକ୍ଷ ଓକିଲ ଏବଂ ପକ୍ଷ ତାଙ୍କ ଭିତରେ କିଛି ମିଳାମିଶା ବ୍ୟବସ୍ଥା କରାଯାଏ। ସେଇ ବ୍ୟବସ୍ଥା ମାଧ୍ୟମରେ ଲୋକ ଅଦାଲତକୁ କେସ୍ ପୋଷ୍ଟିଂ କରାଯାଏ ଆଉ କେସ୍ ସାରିବା ଜଲ୍ଦି ସରିବ ତା ବ୍ୟବସ୍ଥା ପାଇଁ। ସେଇଥିପାଇଁ ସବୁ ଜଜ୍ ଆମର ଜଷ୍ଟିସ୍ ଆଉ ଯେତେ ରହିଲେ ସବର୍ଡିନେଟ୍ କୋର୍ଟ ସମସ୍ତଙ୍କୁ ଟାର୍ଗେଟ ଦିଆହେଇଥାଏ ଯେ ଲୋକ ଅଦାଲତରେ କେସ୍ ସାରିବା, ଯେତେ କେସ୍ ଡିସ୍ପୋଜ ହେବ ସବୁ ଲୋକ ଅଦାଲତ ଦେଖାଯାଏ। କିନ୍ତୁ ମୋ କହିବା କଥା ଲୋକ ଅଦାଲତରେ ଆପଣମାନେ ଦେଖିବେ ପ୍ରାୟତଃ ଯେତେ କେସ୍ ପଡୁଛି ଲୋକ ଅଦାଲତରେ ସବୁ ଯାକ କେସ୍ ଆପଣ ଦେଖିବେ ଇନ୍ସୁରାନ୍ସ କମ୍ପାନୀ, ବ୍ୟାଙ୍କ ଏମାନଙ୍କ କେସ୍ 80% କେସ୍ ଏଇମାନଙ୍କର ସମାଧାନ ହେଉଛି। କାରଣ କୋଉଠି MST କେସ୍ ପଡ଼ିଥିବ, ଆକ୍ସିଡେଣ୍ଟାଲ କେସ୍ ଟ୍ରିବ୍ୟୁନାଲ କେସ୍, ଏବଂ କୋଉଠି ନ୍ୟାସନାଲ ଇନ୍ସୁରାନ୍ସ କମ୍ପାନୀ ନାଁରେ କେସ୍, କୋଉଠି ବ୍ୟାଙ୍କ ନାଁରେ କେସ୍ ଡିଏଫ୍ଟ ରିକଭରି ପାଇଁ ଯଦି ଥିବ। ଏଇସବୁ କ୍ଷେତ୍ରରେ ସେମାନେ ବ୍ୟାଙ୍କ ସହିତ ନେଗୋସିଏସନ କରି ବ୍ୟାଙ୍କ ଆଉ ଇନ୍ସୁରାନ୍ସ କମ୍ପାନୀକୁ ନେଇ ଆମର ପ୍ରାୟତଃ 80% 70-80% ଲୋକ ଅଦାଲତ ସେଇମାନଙ୍କ ଉପରେ ଚାଲିଛି। କିନ୍ତୁ ପବ୍ଲିକ ଯେଉଁମାନେ ଜାଣୁଛନ୍ତି ଜାଣିବା ପାଇଁ ବା ଜାଣିବା ପରିସ୍ଥିତିକୁ ଆସିବା ବେଳକୁ ସେମାନେ କେବଳ ଟିଭି ନ୍ୟୁଜରେ ଶୁଣୁଛନ୍ତି ନ୍ୟାସନାଲ ଲେଭେଲରେ ଆଜି ଲୋକ ଅଦାଲତ ଚାଲିଛି, ଲୋକ ଅଦାଲତରେ ଏଇସବୁ ଯେତେ ସମସ୍ୟା ବି ସମାଧାନ ହେବ। କିନ୍ତୁ ଲୋକ ଜାଣନ୍ତି, ଲୋକ ବୁଝୁଛନ୍ତି ଯେ ଲୋକ ଅଦାଲତରେ ଲୋକ ସମସ୍ୟା ସମାଧାନ ମାନେ ଯାହାର ଯାହା ଅଛି ଅସୁବିଧା ସେ କାଗଜ ଧରିକି ପଡୁଛନ୍ତି ଦଉଛନ୍ତି। କାହିଁକିନା ଏବେ ନିକଟରେ 2 ଦିନ ତଳେ ମୋ 4-5ଟି ଲୋକ ଆସି ପହଞ୍ଚିଥିଲେ ଯେ ସାର୍ ଆମର ଇଲେକ୍ଟ୍ରିକାଲ ଅସୁବିଧା ଅଛି, କାହାର ପାଣି ଅସୁବିଧା ଅଛି, ଆଉ କାହାର ଗାଡ଼ିର ଯୋଉ ଚାଲାଣ କରାଯାଇଛି ଅସୁବିଧା ଅଛି, ଆମେ କେମିତି ଲୋକ ଅଦାଲତ ସାରିବୁ। ଲୋକ ଅଦାଲତ ସାରିଲେ କେମିତି ହବ? ଲୋକ ଅଦାଲତରେ ଯଦି ନୋଟିସ୍ ପାଇଛ ତାହେଲେ ଲୋକ ଅଦାଲତ ସେଟଲମେଣ୍ଟ ହବ, ବିନା ନୋଟିସରେ ସେଟଲମେଣ୍ଟ ହବନି। ତେଣୁ ଲୋକ ଅଦାଲତ ହେବାକୁ ହେଲେ ତା ପୂର୍ବରୁ ଗୋଟେ ପ୍ରୋସିଡିଂ ଦରକାର, ସେ ପ୍ରୋସିଡିଂରେ ତମକୁ ନୋଟିସ୍ ଦରକାର, ନୋଟିସ୍ ହେଲେ ତମେ ଲୋକ ଅଦାଲତରେ ଆସି ତା ମାଧ୍ୟମରେ ତମ କେସ୍ ସମସ୍ୟା ସମାଧାନ କରିପାରିବ। କିନ୍ତୁ ଏଇ ପରିପ୍ରେକ୍ଷୀରେ ଯେହେତୁ ଲୋକ ସଚେତନ ନୁହନ୍ତି ଯେ ଲୋକ ଅଦାଲତଟା କ'ଣ, ଲିଗାଲ ଏଡ୍ ସଂସ୍ଥା ରହିଛି ଯେ ଲିଗାଲ ଏଡ୍ ସଚେତନ କରୁନାହିଁ ଯେ ଲୋକ ଅଦାଲତ ସଂସ୍ଥା କ'ଣ, ଲୋକ ଏବେ ବି ଜାଣୁଛନ୍ତି ଲୋକ ଅଦାଲତ କ'ଣ ହେଉଛି। ତ ଲୋକ ଅଦାଲତରେ କୋଉ କୋଉ ସମସ୍ୟା ସମାଧାନ ହେଇପାରିବ ତାହା ବି ଲୋକଙ୍କ ପାଖରେ ସମସ୍ୟା ପହଞ୍ଚି ପାରୁନି, ଲୋକ ସଚେତନ ସେ ବାବଦରେ ହେଇପାରୁନାହାନ୍ତି। କାରଣ ସରକାରଙ୍କ କୋଟି କୋଟି ଟଙ୍କା ଖର୍ଚ୍ଚ ହେଉଛି ଲିଗାଲ ଏଡ୍ ସର୍ଭିସ୍ ଅଥରିଟି ମାଧ୍ୟମରେ ଯେ ଲୋକଙ୍କୁ ସଚେତନ କରିବା ପାଇଁ। ଆଇନ ସେବା ସଂସ୍ଥା ରହିଛି, ଆଇନ ସେବା ମାଧ୍ୟମରେ ଲୋକ ଅଦାଲତ ବ୍ୟବସ୍ଥା ବି ରହିଛି। ଏ ମାଧ୍ୟମରେ ଆମର କେସ୍ ଯାହା ରହିଛି ଆମେ କୋର୍ଟ କଚେରୀକୁ ଯିବାନି, କୋର୍ଟ କଚେରୀ ନ ଯାଇ କେମିତି ସମସ୍ୟା ସମାଧାନ ହେବ ଆମ ଭିତରେ ତା ପାଇଁ ବ୍ୟବସ୍ଥା ହୋଇପାରିବ ବୋଲି ରହିଛି। କିନ୍ତୁ ସେ ବ୍ୟବସ୍ଥା ପାଇଁ ଲୋକଙ୍କୁ ଯେହେତୁ ସଚେତନ ପବ୍ଲିକ ସଚେତନ ହେଉନାହାନ୍ତି, ଏଠି ଲୋକଙ୍କର ଅଦାଲତ କେମିତି ଚାଲିବ? ତ ଲୋକଙ୍କର ଅଦାଲତ ଚାଲିବା ପାଇଁ ପ୍ରଥମେ ଲୋକଙ୍କୁ ସଚେତନ ଦରକାର ଏବଂ ଏମିତି କରାଯାଆନ୍ତେ ଯଦି ଯେ ପ୍ରକୃତରେ ଯଦି ଲୋକଙ୍କର ସମସ୍ୟା ରହିଲା, ସମସ୍ୟା ବାବଦରେ ହଠାତ୍ ଲୋକ ଆସିଲେ ଇମିଡିଏଟ୍ ସେ ସମସ୍ୟାକୁ ନେଇ ଆମର ପ୍ରୋସିଡିଂ କରି ଯଦି ସମାଧାନ କରାଯାଇପାରନ୍ତା ତାହେଲେ ବହୁତ କେସ୍ ଯୋଉଟା ଛୋଟ ଛୋଟ କେସ୍ ପଡ଼ି ରହିଛି ଆଜି ପର୍ଯ୍ୟନ୍ତ ସମାଧାନ ହେଇପାରୁନି, ସେ ଲୋକ ଅଦାଲତରେ ବି ପଡ଼ିପାରୁନି, ତେଣୁ ସେ କେସ୍ ବି ସମାଧାନ ହେଇପାରନ୍ତା। ତେଣୁ ସେ କ୍ଷେତ୍ରରେ ସରକାର ଏ ପର୍ଯ୍ୟନ୍ତ ଆୱାର ନୁହନ୍ତି। ଆଉ ଲୋକ ଅଦାଲତ କରିବା ପାଇଁ ଜୁଡିସିଆଲ ଡିପାର୍ଟମେଣ୍ଟ ଯୋଉ କରାଯାଉଛି ସେଇ ଜୁଡିସିଆଲ ଡିପାର୍ଟମେଣ୍ଟର ସାରା ଦେଶରେ ଏଟା ପବ୍ଲିକଲି ଏବଂ ଆଡମିନିଷ୍ଟ୍ରେଟିଭ ଏକ୍ଜିକ୍ୟୁଟିଭ ଏମାନଙ୍କ ଜରିଆରେ ମଧ୍ୟ ଏଟା ପ୍ରଚାର ପ୍ରସାର ହେବା ଦରକାର। ଖାଲି କୋର୍ଟ କଚେରୀ ଜରିଆରେ ପ୍ରଚାର ପ୍ରସାର ହେଲେ ଲୋକ ସେଇ କୋର୍ଟ କଚେରୀ ଯୋଉମାନେ ଥିବେ ସେଇମାନେ ଜାଣୁଛନ୍ତି, ଅଦରୱାଇଜ ଅନ୍ୟମାନଙ୍କ ପାଖରେ ପହଞ୍ଚି ପାରୁନି। ସେମାନଙ୍କ ପାଖରେ ପହଞ୍ଚିବା ପାଇଁ ଆମକୁ ନିହାତି এইভাবে সিস্টেমরে আমি যদি প্রচার প্রসার করা তাহলে লোক আদালত বাবদ লোক জাঁবে এবং লোক আদালত হওয়া পূর্বে যে প্রি লিটিগেশন সেটেলমেন্ট যে প্রি লোক আদালত গোটে রখা হচ্ছে সে বাবদরে কেস লোক পৌঁছি তার লোক আদালত সমাধান করে পারନ୍ତି। তেমন এই লোক আদালত মু ভাবুছি আজিকা ডেটে যা চালিছি সেটা সুদূর পাশে হওয়া দরকার যে সবু আমার জুডিশিয়ারি আমার আডমিনিস্ট্রেটিভ এবং লেজিসলেটিভ সবু মাধ্যম দিয়ে যাব তাহলে আমার সংবিধানের যা লোক আদালত ব্যবস্থা রয়েছে লোক যে রয়েছে ন্যায়ের ব্যবস্থা যে জস্টিসিয়ার দি ডোর স্টেপ পৌঁছি আমি ন্যায় দেওয়া ব্যবস্থা রয়েছে সেপাই সমস্তে টিকে তীব্রতর ভাবে তার প্রয়াস করে এবং সরকার দৃষ্টি দিয়ে আগুক বড়াই চেষ্টা করে এই বাবদরে হলে আমার জনসাধারণ নিশ্চিত উপকৃত হবে। আর 80% কোণ 100 ରୁ 120% সমস্যা সমাধান হয়ে পারে। শিব প্রসাদ সাহু আডভোকেট ওড়িশা হাইকোর্ট কটক। आज लोक अदालत चली कौन कौन सी समस्या लोक लोक अदालत साधारणतः एटा लोक अदालत एथिरे सर्वसाधारण माने बहुत भाव उपकृत हुअନ୍ତି। अभियोग समस्या आसिकी जज सम्मुख में पहुंचिक डायरेक्ट अभियोग करें समाधान करें एवं मान्यवर जज माने संपूर्ण सहयोग करती एवं तांको उचित न्याय प्रदान करने सहित
କେମିତି ଦୁଇ ଜଣଙ୍କ ଭିତରେ ସମାଧାନ ହେଇପାରିବ ତାକୁ ସହଯୋଗ କରନ୍ତି। ଆଜି କେତେ କଣ ସମସ୍ୟା ଆସିଥିଲା, କେତେ କଣ ସମାଧାନ ହେଲା? ଆଜି ସାଧାରଣତଃ ପରିବାର ଅଦାଲତରେ ମୁଁ ଯେହେତୁ ବର୍ତ୍ତମାନ ଅଛି, ପରିବାର ଅଦାଲତରେ ବହୁତ ଗୁଡିଏ ସମସ୍ୟା ଆସିଥିଲା ଏବଂ ସେ ପରିବାର ଆଜି ଏ ଗୋଟେ ପରିବାର ଯିଏକି ଆଜି ସ୍ୱାମୀ ସ୍ତ୍ରୀ ତାଙ୍କର ଦୀର୍ଘ ଦିନର ଅଭିଯୋଗ ଥିଲା। ଆଜି ଯାହା ହଉ ମାନ୍ୟବର ଅଦାଲତର ସହଯୋଗରେ ଆଜି ସ୍ୱାମୀ ସ୍ତ୍ରୀ ଦୁଇ ଜଣ ଏକତ୍ର ହଉଛନ୍ତି। ଏଇଟା ଆମ ପାଇଁ ବହୁତ ବଡ ଭଲ କଥା ଏବଂ ଏଇଭଳି ଲୋକ ଅଦାଲତ ବାରମ୍ବାର ହେଲେ ବହୁତ ପରିବାର ମଧ୍ୟ ସହଯୋଗ ପାଇପାରିବ, ବହୁତ ମାମଲା ମଧ୍ୟ ପରିଚାଳନା ହୋଇପାରିବ, ସହଜରେ ସମାଧାନ ହେଇପାରିବ।